መርሐባ ብኩም ሓይሳም ሙተቅብለትና፣ ምላት መዲነት አስመረ ለሀለ ስቱድዮ ቴሌቪዝዮን ኤረትርየ እግል ዮም ለትዳለ አክባር እግል ንቀድም እግልኩም ቱ። ከአወል ክሉ አርእስ አክባር። ኤረትርየ እት መጋብሀት ሐርስ ዲብ ክቡድ ጅህድ ክምሰል ህሌት ተሐበረ። ልኡክ ኤረትርየ እት ወዕለ መክተብ ጎማት ውዛረት አትሓድ አፍሪቅያ ሻረከ። እት መዲነት ናቅፋ ለዐለ መሻክል ለልሰተ ማይ ጽሩይ ሐል ረክበ። ዲብ ዐፍሽ አሜሪከ ደራይብ ሐቆ ትቀረረ፣ ትራምፕ ረድ ክምሰል ለህይብ ሐዘረ። ቻይና፣ አሜሪከ ትወድዩ ለህሌት ሐዝ ሰበብ እግል ተአብጥር ትትላከ ህሌት። ዲብ ቡርኪናፋሶ ህጁም እርሃብ ገብአ። ምን አርእስ አክባር፣ ተፋሲል አክባር። ኤረትርያ ዲብ ጠቢዔታይ ወአዳም ለሰንዐዩ መጋብሀት ሐርስ እግል ትትዐወት ክምሰል ዲመ እብ ሸዐብ፣ ዴሽ ወሰብ መቅደረት ለትነዘመ ድቁብ ጅህድ ክምሰል ትትረከብ ውዛረት ሐርስ እብ መናሰበት 16 ኦክቶበር እድንያይት አምዕል ነብረ እት ለአፍገረቱ ሸርሕ ሐበረት ከህሌት። ተቅሪር ምን ሙሳ መሐመድ አድም። ኤሪትርያ ዲብ ናይ ጠቢዐት ወአዳም ለከሉቁ መታክል ሐርስ እግል ትትዐወት ክምሰል ዲመ እብ ሸዐብ፣ ዴሽ ወሰብ መቅደረት ለትነዘመ ዲብ ድቁብ ጅህድ ክምሰል ትትረከብ፣ ውዛረት ሐርስ እብ መናሰበት 16 ኦክቶበር እድንያይት አምዕል ነብረ እተ ለአፍገረቱ ሸርሕ ሐበረት። ዲብላ እግል ደማነት ለተሀይብ ለትመሳኔት ነብረ እብ ሕበር ንሽቄ እት ሐንቴ ለትብል ስቅራት ለአፍገረቱ ሸርሕ ውዛረት ሐርስ፣ ዐገል ሕኩመት ኤሪትርያ ዲብ ሐርስ፣ መትዐዳይ ምን አግቡይ ሐርስ ለመድ ዲብ ጥዉር ወናይ ቴክኖሎጂ ትጃረት ሐርስ ለልብል ክምሰልቱ ሐቆለ ሐበረት፣ እሊ ዲብ ሀደፉ እግል ልብጸሕ ሕኩመት ዲብ ብሑሳት ሐርስ፣ ወራታት ኤክስቴንሽን፣ አዳለዮት እተይ ወትራክተራት፣ መራቀበት ሐርስ ወምክር ክምሰሌሁመ ዲብ ተእሂላት ወድራሳት እንዴ ረከዘት እግል ሐረስቶት ሰዳይት ዐባይ እግል ትውዴ ትከድም ክምሰል ህሌት ወደሐት። ሕፍዘት ማይ ወትርበት፣ ሽቅየት ማይ ለከዝኖ አውለውያት ኩሉ ጅንስ ወራታት ሐርስ ዐድና፣ ጅህድ ትሩድ ሰበት ገብአ ዲቡ፣ ምን ሕርየት እንዴ ተአንበታ ዲብ ኩላ ለዱለት ሐድ ኦሮት አልፍ ነኣይሽ ምግባይ ወእስትራተጅያይ በህለት ዐበይ ከዛናት ክምሰል ሸቀ፣ ዝያድ 60,000 ኤተረት ህዬ እብ ለትፈናተ ጅንስ መስኖ እብ ረይ ወእብ ቅጠር ልትዐመር ክምሰል ሀለ ትሸርሐ። እበ ገብእ ለሀለ ጅህድ ዲብ ናይ ቤት ዐማር ሐምለ ወፈዋኪህ ክምሰሌሁመ አዳለዮት ዐለፍ ንዋይ ርኡይ ተቅይር ክምሰል መጽአ፣ ዲብ ገማል ሕሩይ ዘሪእ፣ ተዋብ ንዋይ ወአከዶት እተይ ተዋብ ንዋይ ለተአትናይት ፍገሪት ክምሰል ትረከበትመ ተሐበረ። ውዛረት ሐርስ ምን አምዔላት ቅሩብ እንዴ አንበተት ለኤተነተ ሰዳይት ሐርስ ዓኢላት፣ ምን ናይ ቤት ዲብ ደማነት ለትመጣወረት ነብረ፣ ዲብ አዝበዮት ለአመማ ዲብ ፍዕል እግል ታውዕል ክምሰሌሁመ፣ ዲብ ሑድ ወምግባይ ቅያስ ትጃረት ሐርስ እግል ልትዐዴ እስትራተጅየት ዋድሐት እንዴ አፍገረት እግሉ፣ እብ ኩለ ሒለታት ሸቀ ዲቡ ክምሰል ህሌት አፍሀመት። ለሸርሕ እት ደንጎባ ዲብ እሊ፣ ዲበ ለተአስፍ ሓለት ሕማም ኮቪድ 19 እተ ለህሌነ ዲቡ ወክድ ኩሉ ዲብ ሕሳብ እንዴ አቴና፣ ምን መጋብሀት ሕማማት ወወራራት አንበጣ እንዴ አንበትና፣ አስክ ወቀሎት እተይ ሐርስ በርናምጃት ዐማር ሐርስ ብዞሕ ክምሰል ሰርገለ ሐቆለ አከዳ፣ እብ ፈድል ለትነዘመት መሻረከት ህዬ ለክቡድ ወቅት እብ ሰባተት ወኤማን ልትሐለፍ ክምሰል ሀለ ወድሐ። ልኡክ ኤረትርያ እት ወዕለ መክተብ ጎማት ውዘራእ እትሓድ አፍሪቅያ ሻረከ። አዜማ ተቅሪር ምን አድም ሳልሕ አቡ ሐሪሽ። ልኡክ ኤረትርያ እት ዮም 13 ወ14 ኦክቶበር እብ ቪድዮ ኮንፈረንስ ዲብለ ገብአ 37ይ ወዕለ ቤት ጎማት ተንፊዝየት ውዘራእ እትሓድ አፍሪቅያ ሻረከ። ቤት ጎማት ውዘራእ እትሓድ አፍሪቅያ እብ ዓመት ሽኡን መአሰሳት ወአውለውያት ናይለ እትሓድ ለአከስስ ተቃሪር ዲቡ ሀድገት። ዲብለ ወዕለ ለሻረከ ናይ ዶሉ መማቅርሓይ ቀድያት፣ ሳብት ልኡክ ኤረትርያ ዲብ እትሓድ አፍሪቅያ ወመፈውድየት እቅትሳድ አፍሪቅያ አሰይድ ብንያም በርህ ለመርሑ ልኡክ ኤረትርያ፣ ዲብለ ወዕለ ወቀደሜሁ ዲብለ ገብአ ናይ መትዳላይ እጅትምዓት ወለተሀደገ አርእስ ዲቡ፣ መውቀፍ ወረአይ ሕኩመት ኤረትርያ ለወድሕ ሸሬሕ ቀደመ። ስታቲብ ማልየት እትሓድ አፍሪቅያ ናይ ሰነት 2021 እብ ለከስስ፣ ልኡክ ኤረትርያ ለእትሓድ ምን መትጸባር እደይ ካርጅ እንደ አባራ፣ እብ አትፋጋር ማል ናይ አዕዳእ ድወል ወራታቱ እግል ሊዴ እት ሰነት 2015 ቀራር ምንመ ትነስአ፣ ለሀለ ተየልል ምንለ ቀራር ለሀይ ለሸክፈ ክምሰልቱ ዲብ ለአክድ፣ ለእትሓድ እብ ሐዲስ ዲብ እሊ እስትራትጅያይ ቀራሩ እንደ አቅበላ፣ እት አርዛቅ ኖሱ እንደ አተንከበ፣ ምን አዕዳእ ድወል ወዔማት ብዕድ ለልትረከብ አርዛቅ እብ ሕስር ውቁል ወእብ ዋጅብ እግል ልትነፈዕ እቡ፣ ክምሰልሁመ አውለውያቱ እግል ልነዝም ወእግል ዶሉ ህዬ አፈርዐት ሐዲስ ምን አቅየሞት እግል ልትጀመል አተንብሀ። ርኢሰት ቤት ጎማት እትሓድ አፍሪቅያ ወወዚረት ዕላቃት ካርጅየት ወመትሰዳዳይ ግብለት አፍሪቅያ ዶክቶረት ናሌዲ ፓንዶር፣ ዲብለ አስመዐተ ከሊመት፣ ለወዐላ እብ ሰበብ ገሽለት ኮቪድ 19 ዲብ ቴለል ፍንቱይ ገብእ ክምሰል ሀላ ትሸሬሕ ዲብ ህሌት፣ አሚን ዓም መነዘመት እትሓድ አፍሪቅያ ሙሰ ፈኪህ እብ ጀሀቱ፣ ጋብሆት ድወል አፍሪቅያ ዲብ ገሽለት ኮቪድ 19 ለልአትናይት ክምሰልቱ ዲብ ሸሬሕ፣ ዲብ እሊ አውቃት እኩይ ለእትሓድ ወራታት ተጅዲድ ናይ ኖሱ እት አትሻፋግ ከድም ክምሰል ሀላ ወደሐ። እት ደንጎባለ ወዐላ፣ ተንፊዝየት ቤት ጎማት ውዘራእ እትሓድ አፍሪቅያ፣ አዕዳእ ድወል ገሽለት ኮቪድ 19 እግል ጋብሆት ወድያሁ ለህላያ ጅህድ ሐቆለ ሐመዳ፣ ለጅህድ እብ ደረጀት ድወል፣ መንጠቀት ወክፍለት ዐለም እብ ለትወቀላ እግል ለአተላሌ ፊናሁ ዲብ ቀድም፣ ናይ ሰነት 2021 ማልየት እትሓድ አፍሪቅያ እንደ ቀረራ፣ አትሓያስ ለገብአ እቱ ቀዋኒን፣ ንዛም ቤት ጎማት ተንፊዝየት እትሓድ፣ መጅልስ ሜርሐት ድወል ወሕኩማት፣ ክምሰልሁመ ቃኑን መምርሕ እዳረት እትሓድ አፍሪቅያ አስበታ። እት ወግሬት ምዴርየት ናቅፋ ልሸቀ ለጸንሐ መሽሩዕ ማይ ሰበት ተመ፣ እት መዲነት ናቅፋ ለጸንሐ መሻክል ለልሰተ ማይ ጥሩይ ሐል ረክበ። ለምን ሰነት 2018 እት መሐዝ ወግሬት ልሸቀ ለጸንሐ መሽሩዕ፣ ሸቅየት ክልኦት ከዛን፣ ዔለ፣ 750 በርሚል ለጸብጥ ባስከት፣ አካናት ወዘዖት ማይ ክምሰልሁመ 16 ኪሎ ሜትር ለልትመደድ ዐነድር ማይ ለከምክም ቱ። ስካን እግል ኤሪና እት ለህበው ሐብሬ፣ ቀደም እለ እብ ሰበብ ነዛፈቱ ለኢትሐፈዘ ማይ ሕማማት መጽኦም ክምሰል ዐለ እንደ ፈቅደው፣ እትሊ ወክድ እሊ ላኪን እግል ነፍሶም ወንዋዮም ካፊ ወነዲፍ ማይ ሰበት ረክበው፣ ረህየት ክምሰል ረክበው ሸርሐው። ሙዲር ምዴርየት ናቅፋ አሰይድ ያዕቆብ እድሪስ እብ ጀህቱ፣ ክፋል ናይለ መሽሩዕ ላቱ 7.5 ሜጋዋት ዔማት ለቡ አለት ጣቀት ጸሓይ፣ ዲብለ ጸንሐ መሻክል ሐል ዲብ አምጽኦት ዶር ዐቢ ክምሰል ወደ ሐቆለ ሸርሐ፣ እሊ ዲብ ሕዱድ አካን እንቡት ለህለ ክዳማት እት ወክድ ቅሩብ ዲብ ኩሉ አካናት እግል ልትመደድ ክምሰልቱ ሐበረ። ሐረስቶት ገበይ ዕሉም እንደ ተበዐው ወግርሆም እብ ዋጅብ ሐቆም ሐርሰው፣ አሽፈረው ወራዐው እተይ ሰኒ እግል ልርከቦ ክምሰል ቀድሮ፣ ዲብ ገዛ ገቦ ምዴርየት መንደፈራ ሕሩይ ዘርእ ሽንራይ እንደ ትነፈዐ እተይ ሰኒ እግል ልርከብ ልትዳለ ለህለ በዐል መሰል ሰኔት ሐረስታይ ሸርሐ። እብ መናሰበት አምዕል ሐረስቶት እት ዮም 15 ኦክቶበር ዲብለ ትነዘመ ተጅሪበት ናይ መትባደል መጃል፣ ሐረስታይ ሳልሕ ዑመር ዲብ 5 ሄክታር ለዘርአዩ አቲላ ወቀፍዘ ለስሜቱ ሕሩይ ጅንስ ዘርእ ሽንራይ፣ ምን ደረጀት መሕረስ እስክ ሀርሞ ዋጅብ መራዐየት ሰበት ወደ ዲቡ፣ ግሩም ምን ደፈረ እት ደረጀት ዐጪት ክምሰል ባጽሐ ወደሐ። ዲብ ወጠንየ ብሑሳት ሐርስ ሐልሐሌ፣ በዐል መቅደረት ብሑሳት አዝረአት አሰይድ ንጉስ አብርሃም ወበዐል መቅደረት ገማል በቀል እት አቅሊም ግብለት አሰይድ ብርሃነ ፍረዝጊ እለ አስመዐወ ከሊመት ህዬ፣ ሀደፍ አብዝሖት ሕሩይ ዘርእ ሐረስቶት እብ ክሉ ጽበጡ ለሔሰ ዘርእ እንደ ረክበው እተይ ሰኒ ለረክበው እቡ አብካት እግል ልትከለቅ ክምሰልቱ ሐቆለ ሐበረው፣ እስክ እለ እት አቅሊም ግብለት ለቀርበ ሕሩይ ጅንስ ብቅል ሽንራይ ለለአትናይት ፍገሪት ክምሰል ትረከበ ምኑ ሐበረው። ዲብለ ምዴርየት እብ ክምኩም እት ክልኦት ደገጊት እግል 105 ሐረስቶት አቲላ ወሲድራ ለትበህለ ሕሩይ ጅንስ ዘርእ ሽንራይ ክምሰል ተሀየበ ለሸርሐ መስኡል ፈርዕ ውዛረት ሐርስ ምዴርየት መንደፈራ አሰይድ በረኸት ተክለስላሴ እብ ጀህቱ፣ እብ ፍንቲት እትለ ሰነት እለ ብሑሳት ለገብአ ዲቡ፣ ቀፍዛ ለሰማ ጅንስ ሽንራይ ዲብ ገርሀት ሐረስታይ ሳልሕ ዑመር እንደ ትጀረበ ፍገሪት ሰኒ ክምሰል አምጸአት አመረ። ሙዲር ምዴርየት መንደፈራ አሰይድ ህዝቅያስ ውህበት ህዬ፣ ሕኩመት ሕሩይ ጅንስ ዘርእ እብ አዳለዮት ወእግል ሐረስቶት ምክር እብ ሂበት እተይ ሐርስ እግል ወጀዶት ጅህድ ዲብለ ትወደቱ ለህሌት ወክድ፣ ኩሉ ሐረስታይ ገበይ ዕሉም እንደ ተበዐ እተዩ እግል ለዓበ አትፋቀደ። ሐረስቶት ዲብለ ሀበው ረአይ ህዬ፣ ርኩብ ለሀለ እተይ ሰኒ እት ወክዱ ጀላብ እግል ልትአከብ ሰዳየት ማሺናት ጠልበው ከህለው። ስካን እዳረት ደዋይሕ ፍሸይ ምራረ ምዴርየት ግንዳዕ ምን ክፍለት ናይ ወርሕ ኦገስት እንደ አንበተው፣ ዲብ ሕፍዘት ማይ ወትርበት ሸቲል፣ አስንዮት፣ ጠርግያ፣ ፍልፍል ፍሸይ ምራረ አሽቃል ሰኒ ለዋቁ ህለው። መመቅርሐትለ ሸቅል ዲብ ለሀበው ሐብሬ፣ ዲብለ ሐድ 2000 ሸዐብ ሻርክ ዲቡ ለሀላ ሸቅል፣ እብ ሰበብ ከረም ዲብ ለአኬት ደረጀት ለበጽሐ ክጡጥ ጽርግያ ሰኔ፣ ክምሰልሁመ ለትሸርሸረ ድዋራት ልዳወ ክምሰል ሀለ ሸርሐው። ዲብለ ሸቅል ለሻረከው እብ ጀህቶም፣ ለሸቀው አክረት ወአሽረዓት ዔማት ማዮም ላተን ከዛናት ወአሽራም እብ ለቤዕ እግል ኢልትመለእ፣ ክምሰልሁመ ዲብ መስኩበት ድዋር ወሕፍዘት ማይ ወትርበት ለልትሐመድ ዶር ወደ ክምሰል ሀላ ወደሐው። እት ደገጊት ዐዲ ገብሩ ወዐዲ ያዕቆብ ምዴርየት በሪክ እግል ሕጉዛት ዓይላት ሰዳየት ግሩሽ ገብአት። እብ አሳስ እሊ፣ እት ዐዲ ያዕቆብ 186 እልፍ ናቅፋ ዲብ ትትካፈል፣ ዲብ ዐዲ ገብሩ ህይ 50 እልፍ ናቅፋ ትመቃርሐት። ዲብለ መናሰበት ምዲር ምዴርየት በሪክ አሰይድ ተስፉ ፍስሐጽዮን እተ አስመዐ ከሊመት፣ መሰዳዳይ ምን ለእግደ ሕሽሞታት ሸዐብ ኤሪትርየ ክምሰል ቱ ሐቆለ ሸርሐ፣ ለበዝሐ እተይ እግል ልትረከብ እበ ትወቀለት ገበይ እግል ለአተላሉ ክምሰል ቶም ህይ ልትላከ ሀለ። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። እትሓድ አውሮጳ እብ ቀድየት ሰዳየት ማል ሸሪከት ፈርያት ጣይራት ቦይንግ ዲብላ ለአቴ ዐፍሽ አምሪካ ደራይብ ሐቆ ቀረረት ደውለታ እብ ዕጹፍ ረድ ፍዕል ክምሰል ተህይብ ዲቡ ርኢስ ዶናልድ ትራምፕ ሐዘረ። ርኢስ ትራምፕ እሊ ለሐዘረ፣ ለእትሓድ ለበርናምጅ ዲብ ፈዓልየት እግል አብጽሑ ዲብ መነዘመት ትጃረት ዐለም ለአቅረበዩ ሰአል ከብቴ ሐቆለ ረክባ ቱ። እትሓድ አውሮጳ እትላ ለለአቴ ዐፍሽ አምሪከ 4 ቢልዮን ዶላር ለባጽሕ ደራይብ እግል ልቀርር በርናምጅ ክምሰል ቡ ቱ ለሐበረ። አምሪከ አዕዳእ ድወል እትሓድ አውሮጳ ዲብ መአሰሰት ፈርያት ጣይረት ኤርባስ እብለ ወደያሁ ሰዳየት ማል፣ ቀደም እላ ዲብላ ለአቴ ፈርያተን ናይ 7.5 ቢልዮን ዶላር ደራይብ ክምሰል ቀረረት ተቃሪር ለአፍህም። እብለ ምስዳር ለትቀጸበ እትሓድ አውሮጳ፣ እግል እሊ ለልትመጣወሩ ለልብሉ ረድ ፍዕል እግል ለሀብ ዲቡ ክምሰልቱ ዲብ ለሐዝር ጻንሕ ቱ። እሊ እት ፍንጌ ክልኢተን ለጀሀት ለገብአ ናይ ኖስ ኖስ ወሱክ ደራይብ፣ እግል መስንዮት ተጃረቶም ዲብ ብቆት እግል ልካርዩ ክምሰል ቀድር ሰብ መቅደረት ለመጃል ገየመሙ። አምሪካ ወእትሓድ አውሮጳ፣ እብ ቀድየት መአሰሳት ፈርያት ጣይራት ለገብእ ሰዳየት ማል፣ እግል መደት 16 ሰነት ክምሰል ልትከሓደው ዲቡ ልትሐበር። አምሪካ እግል ሰላም ወመስኩበት ጀዚረት ታይዋን እግል ሐምረጎት ትነስኡ ለህሌት ምስዳራት ሐዚ ሰበብ እግል ተአብጥሩ ቻይና እት ዮም 15 ኦክቶበር ትላኬት። ቻይና እግል እላ ሊከ እለ ለቀደመት መርከብ ሐርብ አምሪካ እት ዮም 14 ኦክቶበር እብለ ቻይና ምልክየተ ክምሰልተ ለትትከሐድ ዲቡ ጀዚረት ታይዋን ሐቆለ ሐልፈት ቱ። እላ ዐስከርያይት መርከብ ቅዋት በሐር አምሪካ ለሰነት እላ እብ ምሒጥ ታይዋን ምነ ሐልፈያ ዐስረይት ዐስከርያይት መርከብ ክምሰልታ ልትሐበር ሀላ። መክተብ ድፋዕ አምሪከ በህለት ፔንታጎን እት ለአፍገረዩ ሸሬሕ፣ ለምስዳር አምሪካ ለባቱ ሲያሰት ለለአክድ ሑር ወክሱት መንጠቀት ኢንዶ ፓሲፊክ ለወድሕ ክምሰልቱ ሐቆለ ሸርሐ፣ ለእብ ቻይና ለቀርበት ሸክወት ራፍድ ሀላ። እለ ሐልፈት ሳምን አምሪካ፣ ጃፓን፣ አውስትራልያ ወህንድ ዲብ መዲነት ቶክዮ ቀድያት ናይ ደረጀት ውዘራእ ዲብለ ወደው እጅትማዕ፣ አምን ወመስኩበት መንጠቀት ኢንዶ ፓሲፊክ እግል አከዶት ሕበር ቅወት እግል ለአሰሶ ዲብለ ለለቀድር ንቃጥ እንደ ረከዘው ክምሰል ሀድገው ልትሐበር። ዲብለ እጅትማዕ ሰክረተር ቅደይ ካርጅ አምሪካ ማይክ ፖምፔዮ እለ ወደዩ ሸሬሕ፣ ቻይና ዲብለ መንጠቀት ሀለዮተን ዲብ ዐስከርያይ ተጠውራተን እግል ለዓብያ ትወድዩ ለህሌት ሐረካት እግል ጋብኦት አርብዒተን ለድወል እብ ሕበር እግል ልሽቀያ ሊከ ክምሰል ቀደመ ልትፈቀድ። በዐል ንሳር ውዛረት ካርጅየት ቻይና ዲብ ለህበዩ በሊስ፣ ሰብ ሰልጠት አምሪካ ምን አፍካር ናይ ሐርብ ብሩድ እግል ልፍገሮ ሊካሁ ዲብ ቀድም ጻንሕ ቱ። እብለ ህዬ፣ ሐሊፍ ናይ እላ ዐስከርየት ባክረት እብ ጀዚረት ታይዋን፣ እግለ ዲብ ቀርሕ መጽእ ለህላ ኢመፍሀማት ክልኢተን ለድወል እግል ልከየልሙ ክምሰል ቀድር ህዬ ለለአስፍ ጋር ጋብእ ህላ። እምበል እሊ፣ አምሪካ እግል ጀዚረት ታይዋን ጣይራት ዓይን ወሚሳይላት ለልትረከብ ዲቡ ጥዉር ዐስከርያይ ጽዋር እግል ተአዝበ ዲባ ስትትት ክምሰል ህሌት ልትሸረሕ ሰበት ሀለ፣ ለቀድየት እት ወክድ ቅሩብ ምነ እግዳ እግል አምሪካ ወቻይና ዲብ መትሐወራር ለለበጽሕ አርእስ ክምሰል ገብእ ምን ጽባብሕ ዋድሐት ጋብአት ህሌት። ናይ አክር ከበርነ ቡርኪና ፋሶ። ማለ 15 ኦክቶበር ዲብ እንክር ቅብለት ቡርኪና ፋሶ እብ ለገብአ ህጁም እርሃብ ምን ልውሕዶ 20 ነፈር ክምሰል ቀተለው ወሳይል እዕላም እግል ሰብ ሰልጠት ናይለ ደውለት እብ አሸሮት ነሽረያ። እብ ለገብአ ህጁም እስክ እላ ዕልቦም ለኢትአመረ መደረት ለጀሬት ዲቦም ወከበሮም ለበዳ ክም ህለው ወዕልብ ማይታም እግል ሊዚድ ክምሰል ቀድር ለሐብሬ ጌምም። መስኡልየት ናይለ ህጁም ለራፍዐት ጀህት ምንመ ኢሀለቡ፣ እት መንጠቀት ምውዳቅ ጸሓይ አፍሪቅያ ለልትሐረኮ ሙሰልሒን እርሃብ እግል ልግብኦ ክምሰል ቀድሮ ጌማም ሀላ። ለእርሃብ እትላ ሐልፋ ሰነት ዲብ ቡርኪና ፋሶ፣ ማሊ ወኒጀር እብ ለወደው ህጁማት አርወሐት ዝያድ 4000 ነፈር ክምሰል በዴት ተቃሪር ሙነዘመት ምጅልስ ቅራን ለአፍህም። እብ ሰበብ ተጠውራት እርሃብ መስኩበት ናይለ መንጠቀት ዲብ ተሀጎገት መጽእ ክምሰል ህሌ ለተቃሪር እብ ተውሳክ ለአፍህም። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ትሙማም ህሌና። እዜ ዲብ ብዕድ በራምጅና እግል ነሓልፈኩም ቱ። እብ እንክርየ ደሐን መየው።